ရခိုင်ပြည်သူပြည်သားရို့ သာလီစွညစာဖတ်ရှီပါ။ အေန့ ရခိုင်သက္ကရာဇ် 1383 ခုနစ်၊ တပေါင်းလပြည့်ကျော် 12 ရက်၊ ခရစ်နှစ် 2022 ခုနစ်၊ မတ်လ 28 ရက် တနင်္လာနေ့ Arakan Business Media ၏ နောက်ဆုံး ရရှိထားရေ သတင်းတိကို ထုတ်လွှင့်တင်ဆက်ပေးလောက်ဖို့ ဖြစ်ပါရေ။ ဒေ သတင်းတိကတော့ခါ သံတွဲမှာ လက်လုပ်လီသေနတ်နန့် လူငယ် ငါး ယောက် ဖမ်းဆီးခံရဆိုရေ သတင်း၊ ရုရှားက ကျောက်မီးသွေး ထုတ်လုပ် သုံးစွဲဖို့ အိန္ဒိယ စီစဉ်ဆိုရေ သတင်းနန့် ယူကရိန်း စစ်စခန်းတိကို ရုရှားက ဒုံးကျည်မျိုးစုံနန့် အပြင်းအထန် ပစ်ခတ်ဆိုရေ သတင်းတိ အပါအဝင် ပြည်တွင်းဒေသတွင်းသတင်း၊ နိုင်ငံတကာသတင်းနန့် အားကစားသတင်းတိကို တင်ဆက်ပေးလောက်ဖို့ ဖြစ်ပါရေ။ ဒေ သတင်းတိကိုတော့ခါ အစီအစဉ်မှူးဖြစ် အကျွမ်း ရှောင်းထွန်းညိုက တာဝန်ယူပြီးကေ ကိုတင်ညာဦးနန့် ကိုထွန်းဇော်ရို့က သတင်းတိကို ပြောပြပေးလောက်ဖို့ ဖြစ်ပါရေ။ အရင်ဦးဆုံးအနေနန့် ကိုတင်ညာဦး ပြောပြထားရေ ပြည်တွင်းဒေသတွင်း သတင်းတိကို နားထောင်ရဖို့ ဖြစ်ပါရေ။ သာလီစွပါ။ သံတွဲမှာ လက်လုပ်လီသေနတ်တိနန့် လူငယ် ငါး ယောက် ဖမ်းဆီးခံရဆိုရေ သတင်းကို အရင်ဆုံး ပြောပြချင်ပါရေ။ သံတွဲမြို့နယ်မှာ မတ်လ 27 ရက်နေ့က လက်လုပ်လီသေနတ်တိနန့် တောကို လာပစ်ရေ လူငယ် ငါး ယောက်ကို စစ်ကောင်စီတပ်က ဖမ်းဆီးလိုက်တေလို့ သိရပါရေ။ ဖမ်းဆီးခံရရေ လူငယ်တိမှာ သံတွဲမြို့က ကိုစိုးမိုးဦး 22 နှစ်၊ ကိုသန်းဇော် 19 နှစ်၊ မောင်ထမထွန်း 17 နှစ်နန့် ငပလ္လင်မြို့ ဂျိတ်တောရပ်ကွက်က ကိုစိုးလွင် 22 နှစ်၊ မောင်စိုင်းလင်းထန်း 15 နှစ်ရို့ ဖြစ်ကြပါရေ။ သူရို့ကို မတ်လ 27 ရက်နေ့ မွန်းလယ် 2 နာရီလောက်က သံတွဲမြို့နယ် ရာရီရွာနားမှာ တောကို လာပစ်စဉ် လက်လုပ်လီသေနတ် သုံး လက်၊ လီထိုးတံ တစ်ခုနန့်တတူ စစ်ကောင်စီပူးပေါင်းအဖွဲ့ဝင်တိက ဖမ်းဆီးလိုက်စွာ ဖြစ်တေလို့ ဒေသခံတိက ဆိုပါရေ။ လဟိန်းမှာ သူရို့ကို လက်နက်ကိုင်ဆောင်မှုပုဒ်မ 19 (စ) နန့် သံတွဲမြို့နယ် ရဲစခန်းမှာ အမှုဖွင့်ထားပြီးကေ ချုပ်ရမန် ယူထားရေလို့ သိရှိရပါရေ။ ဆက်လက်ပြီးကေ PDF နန့် ဆက်စပ်လို့ ဖမ်းဆီးတရားစွဲ ခံထားရရေ သံတွဲက အမျိုးသမီး သုံး ယောက်ကို လာဖို့ မတ်လ 31 ရက်နေ့မှာ အပြီးသတ် အမိန့်ချဖို့ ဆိုရေ သတင်းကိုလည်း တင်ဆက်ပေးချင်ပါရေ။ PDF ကို ငွေကြေးထောက်ပံ့လို့ ဆိုပြာ အကြမ်းဖက်မှု တိုက်ဖျက်ရေးဥပဒေ ပုဒ်မ 50 (ည) နန့် တရားစွဲ ခံထားရရေ သံတွဲက အမျိုးသမီး သုံး ယောက်ကို လာဖို့ မတ်လ 31 ရက်နေ့ ရုံးချိန်းမှာ အပြီးသတ် အမိန့်ချဖို့လို့ သိရပါရေ။ တရားစွဲ ခံထားရရေ အမျိုးသမီး သုံး ယောက်မှာ ဒေါ်ငြိမ်းအိဖြိုးကျော်၊ ဒေါ်တွန်စန္ဒာဝင်းနန့် ဒေါ်စန်းချိုသိုက်ရို့ ဖြစ်ပြီးကေ သူရို့နန့် ပတ်သက်လို့ စစ်ဆေးစရာ အဆင့်တိ အားလုံးကို စစ်ဆေးပြီး ဖြစ်တေပိုင် နှစ်ဖက် လျှောက်လဲပြီး ဖြစ်လို့ လာဖို့ မတ်လ 31 ရက်နေ့ ရုံးချိန်းမှာ အပြီးသတ် အမိန့်ချဖို့လို့ မိသားစုဝင်တိက ပြောပါရေ။ သူရို့ သုံး ယောက်ထဲက ဒေါ်ငြိမ်းအိဖြိုးကျော်နန့် ဒေါ်တွန်စန္ဒာဝင်းရို့ နှစ် ယောက်ကို ကုန်ခဲ့ရေ 2021 ခုနှစ် နိုဝင်ဘာ 3 ရက်နေ့က စစ်ကောင်စီတပ်ဖွဲ့ဝင်တိက အိမ်ကနေ ဖမ်းယူလိုက်ခစွာပါ။ ဒေါ်စန်းချိုသိုက်ကတော့ နောက်ထပ် 3 ရက်အကြာ နိုဝင်ဘာ 6 ရက်နေ့မှာ ဖမ်းဆီးခံရစွာ ဖြစ်ပါရေ။ ယင်းနောက် သူရို့ သုံး ယောက်စလုံးကို သံတွဲမြို့မ ရဲစခန်းက ဒုရဲမှူး ဝင်းနိုင်စိုး တရားလို ပြုလုပ်ပြာ အကြမ်းဖက်မှု တိုက်ဖျက်ရေးဥပဒေ ပုဒ်မ 50 (ည) နန့် သံတွဲခရိုင် တရားရုံးမှာ တရားစွဲဆိုလိုက်စွာ ဖြစ်ပါရေ။ ရခိုင်ပြည်မှာ PDF မဟုတ်ကေလည်း PDF နန့် ဆက်စပ်တေ ဆိုပြာ ဖမ်းဆီးတရားစွဲ ခံရလူ 10 ယောက်ထက်မနည်း ဟိနေပါရေ။ ယင်းအထဲက မြောက်ဦးမြို့နယ် ပန်းမော်ရွာက လူငယ်စာရေးဆရာ ကိုမောင် ဒီပါကို ကုန်ခဲ့ရေ ဖေဖော်ဝါရီ 25 ရက်နေ့မှာ မြောက်ဦးခရိုင် တရားရုံးက အလုပ်ကြမ်းနန့် ထောင်ဒဏ် 10 နှစ် ချမှတ်ခဲ့ရေလို့ သိရှိရပါရေ။ တဆက်တည်းမှာပင် တောင်ကုတ် လူငယ်ကွန်ရက် ဥက္ကဋ္ဌအမှုကို လာဖို့ ရုံးချိန်းမှာ အပြီးသတ် လျှောက်လဲကြားနာဖို့ ဆိုရေ သတင်းကိုလည်း တင်ဆက်ပေးချင်ပါရေ။ PDF နန့် ဆက်စပ်တေ ဆိုပနာ ဖမ်းဆီးတရားစွဲ ခံထားရရေ တောင်ကုတ် လူငယ်ကွန်ရက် ဥက္ကဋ္ဌ ကိုမောင်ကိုဦး အမှုကို လာဖို့ ရုံးချိန်းမှာ အပြီးသတ် လျှောက်လဲချက် ကြားနာဖို့လို့ သိရပါရေ။ ကိုမောင်ကိုဦး အမှုမှာ နောက်ဆုံး စစ်ဆေးဖို့ ကျန်ရေ တရားခံပြ သက်သေ တစ် ယောက်ကို ဒီနေ့ မတ်လ 28 ရက်နေ့ ရုံးချိန်းမှာ အပြီးသတ် စစ်ဆေးခပြီးကေ အပြီးသတ် လျှောက်လဲချက် ကြားနာဖို့ ဧပြီ 4 ရက်နေ့သို့ ရုံးချိန်းလိုက်တေလို့ မိသားစုဝင်တိက ပြောပါရေ။ ကိုမောင်ကိုဦး စွာ PDF ကို ငွေထောက်ပံ့ရေ ဆိုပနာ ကုန်ခဲ့ရေ 2021 ခုနှစ် ဒီဇင်ဘာ 14 ရက်နေ့မှာ ရဲတပ်ဖွဲ့က ဖမ်းလိုက်ခစွာပါ။ ယင်းနောက် သူ့ကို တောင်ကုတ် မြို့မ ရဲစခန်းက အမှုစစ်အရာရှိ ဒုရဲမှူး ဇော်လတ်က တရားလို လုပ်လို့ အကြမ်းဖက်မှု တိုက်ဖျက်ရေးဥပဒေ ပုဒ်မ 50 (ည) နန့် တရားစွဲဆိုထားပြီးကေ ကုန်ခဲ့ရေ မတ်လ 10 ရက်နေ့မှာ သံတွဲမြို့နယ် တရားရုံးက စွဲချက် အမိန့် ချခဲ့ပါရေ။ လဟိန်းမှာ ကိုမောင်ကိုဦး ကို သံတွဲထောင်မှာ ထိန်းသိမ်းထားရေလို့ သိရှိရပါရေ။ ရခိုင်ပြည်မှာ PDF မဟုတ်ကေလည်း PDF နန့် ဆက်စပ်တေ ဆိုပနာ ဖမ်းဆီးတရားစွဲ ခံရလူ 10 ယောက်ထက်မနည်း ဟိနေရေလို့ သိရှိရပါရေ။ တဆက်တည်းမှာပင် ဒေသတွင်း သတင်းတိကိုလည်း တင်ဆက်ပေးချင်ပါရေ။ မြန်မာ ပြည်သား တစ် ယောက်ကို သားငယ် မုဒိမ်းမှုနန့် ဆော်ဒီနိုင်ငံမှာ ကွပ်မျက်လိုက် ဆိုရေ သတင်းကို ပြောပြပေးချင်ပါရေ။ ဆော်ဒီအာရေဗျမှာ အချစ်တီးကို အဓမ္မ ပြုကျင့်ခဲ့ရေ မြန်မာ ပြည်သား တစ် ယောက်နန့် ဆော်ဒီနိုင်ငံသား တစ် ယောက်ကို ကွပ်မျက်လိုက်တေလို့ သိရပါရေ။ မမချေ နှစ် ယောက်ကို ဖြတ်ယောက် သွီးဆောင်ပြီးကေ အဓမ္မ ပြုကျင့်ခဲ့ရေလို့ ဝန်ခံခဲ့ရေ ဂျက်ဒါ မြို့က ဆော်ဒီ အမျိုးသားနန့်တတူ ဆော်ဒီရောက် မြန်မာ ပြည်သားကိုလည်း ကွပ်မျက်လိုက်တေလို့ ဆော်ဒီ ပြည်ထဲရေးဝန်ကြီးဌာနက ထုတ်ပြန်ချက်မှာ ဖော်ပြထားပါရေ။ ဆော်ဒီ တရားစီရင်ရေးမှာ အစ္စလာမ္မစ် ဥပဒေကို အခြေခံထားလို့ မုဒိမ်းမှု ကျူးလွန်သူတိကို ကြိမ်ဒဏ်ကနေ သေဒဏ်အထိ ချမှတ်နိုင်စွာ ဖြစ်ကေလည်း ပြစ်မှုဆိုင်ရာ ဥပဒေ မရှိရေပိုင် မုဒိမ်းမှုအတွက်လည်း ပြဋ္ဌာန်းထားရေ ဥပဒေ မရှိသေးပါ။ လွန်ခါရေ လကလည်း အချစ်တယောက်ကို မုဒိမ်းကျင့်ခါကြောင့် ဗီဒီယိုနန့် ရိုက်ကူးခါရေ ဆော်ဒီနိုင်ငံသားတယောက်နန့် သံသယဟိသူတိကို ရဲတိက ဖမ်းဆီးခါရေလို့ သိဟိရပါရေ။ အရာတပုဒ်အနေနန့် မလေးရှားသို့ အလုပ်သမား စေလွှတ်နိုင်ရေး အေဂျင်စီတိ ပြင်ဆင်နေဆိုရေ သတင်ကိုလည်း တင်ဆက်ပေးချင်ပါရေ။ မလေးရှား အေဂျင်စီတိအနေနန့် မလေးရှားသို့ အလုပ်သမား စေလွှတ်နိုင်ရေး ပြင်ဆင်နေရေလို့ မြန်မာပြည်မှ အလုပ်အကိုင်ဝန်ဆောင်မှု လုပ်ငန်းရှင်များအဖွဲ့ချုပ်က သိရပါရေ။ မလေးရှားသို့ အလုပ်သမား စေလွှတ်ရေးကိစ္စတိကို ကိုဗစ်ကပ်ရောဂါကာလနန့် ပြည်တွင်းနိုင်ငံရေး အပြောင်းအလဲတိကြောင့် ယာယီရပ်တန့်ထားစွာ ဖြစ်ပါရေ။ လက်ဟိမှာ မလေးရှားသို့ အလုပ်သမားပို့နေရေ အေဂျင်စီတိအနေနန့် မလေးရှားက ခေါ်ယူခွင့် အလုပ်ခေါ်စာတိကို စလို့ လုပ်နေကေ့ယာ ဖြစ်တေပိုင် ကိုဗစ်ကာလ မတိုင်ခင်က လာဖို့လုပ်ခါရေ လူတိလည်း လာနေကေ့ယာလို့ ပြည်ပအလုပ်အကိုင်ဝန်ဆောင်မှု လုပ်ငန်းရှင်များအဖွဲ့ချုပ်က ပြောပါရေ။ ကုန်ခါရေ မတ်လ 26 ရက်နေ့ကလည်း ရန်ကုန် ဗိုလ်တထောင်မြို့နယ် ဗိုလ်အောင်ကျော်လမ်းက နယူးဧရာဟိုတယ် မေခခန်းမမှာ ကျင်းပခါရေ မလေးရှားသို့ အလုပ်သမား စေလွှတ်နေရေ အေဂျင်စီတိ ပထမဆုံး လုပ်ငန်းညှိနှိုင်းအစည်းအဝေးမှာ မလေးရှားသို့ လုပ်ဖို့ အလုပ်သမားတိကို စိစစ်ခြင်းနန့် စေလွှတ်ရေး လုပ်ငန်းစဉ်တိအတွက် အသေးစိတ် ဆွေးနွေးခါကေ့ပါရေ။ အလုပ်ကမ်းလှမ်းစာတိကို တရားဝင်လိုင်စင်ရထားရေ မလေးရှား အေဂျင်စီတိ သို့မဟုတ် အလုပ်ရှင်တိနန့် တိုက်ရိုက် ဆက်သွယ်ဆောင်ရွက်ကေ့ဖို့၊ ဝန်ဆောင်ခတိ ပိုမပေးကေ့ဖို့နန့် ရန်ကုန်ဟိ မလေးရှားသံရုံးသို့ လိုအပ်တေ အထောက်အထားတိကို အချိန်မီ ပေးပို့တင်ပြနိုင်ဖို့ ဆွေးနွေးခါကေ့ရေလို့ သိဟိရပါရေ။ နောက်ထပ်တပုဒ်အနေနန့် ရုရှားက ကျောက်မီးသွေး ထုတ်လုပ်တင်သွင်းဖို့ အိန္ဒိယ စီစဉ်နေရေ သတင်ကိုလည်း တင်ဆက်ပေးချင်ပါရေ။ အိန္ဒိယစွာ ရုရှားနိုင်ငံက ကျောက်မီးသွေး တင်သွင်းမှုပမာဏကို ထပ်တိုးတင်သွင်းဖို့လို့ အိန္ဒိယသံ သံမဏိကဏ္ဍ ဝန်ကြီးဌာန၏ ဝန်ကြီး ရချန်ဒရာ ပရစတ် စင်ဂက မတ်လ 29 ရက်နေ့မှာ ပြောကြားလိုက်ပါရေ။ ရုရှားက ကျောက်မီးသွေး တင်သွင်းဖို့ကိစ္စနန့် ပတ်သက်လို့ မြို့တော် နယူးဒေလီဟိ အစည်းအဝေးတခုမှာ ပြောကြားလိုက်စွာလို့ ရိုက်တာသတင်းဌာနမှာ ဖော်ပြထားပါရေ။ ကျောက်မီးသွေးစွာ သံ သံမဏိလုပ်ငန်း၏ အဓိက ကုန်ကြမ်းပစ္စည်း ဖြစ်ပြီးကေ ရုရှားက အိန္ဒိယလိုအပ်တေ ကျောက်မီးသွေးတိကို တင်ပို့ပေးရေ ဆဋ္ဌမမြောက် အကြီးဆုံးနိုင်ငံလည်း ဖြစ်ပါရေ။ ရုရှားဘက်က ကျောက်မီးသွေးတိအပြင် ရေနံဆီနန့် အခြားထုတ်ကုန်ပစ္စည်းတိကို ပိုလို့ဝယ်ယူဖို့ အိန္ဒိယက စီစဉ်ထားရေလို့ ဆိုပါရေ။ ဒေလမှာ အိန္ဒိယဆိပ်ကမ်းအသီးသီးသို့ ပို့ဖို့ ကြိုတင်မှာယူထားရေ ကျောက်မီးသွေးနန့် လျှပ်စစ်ဓာတ်အားသုံး ကျောက်မီးသွေးပမာဏ အနည်းဆုံး တန်ချိန် 1.06 သန်းစွာ 2020 ပြည့်နှစ် ဇန်နဝါရီလနောက်ပိုင်း အများဆုံး တင်သွင်းမှု ဖြစ်တေလို့ ပြင်သစ်အတိုင်ပင်ခံကုမ္ပဏီ Capella ၏ ကိန်းဂဏန်းဖော်ပြချက်အရ သိဟိရပါရေ။ နောက်ဆုံးရဟိထားရေ ပြည်တွင်းသတင်းတိနန့် ဒေသတွင်းသတင်းတိကို တင်ဆက်ပေးခါစွာ ဖြစ်ပါရေ။ ကျွန်တော်က ဓညဦးပါ။ ဆက်လက်ပြီးကေ နိုင်ငံတကာသတင်းနန့် အားကစားသတင်းတိကို ကိုထွန်းဇော်ဦးက ပြောပြထားပါရေ။ သာလီစွပါ။ ယူကရိန်း စစ်စခန်းတိကို ရုရှားက ဒုံးကျည်မျိုးစုံနန့် အပြင်းအထန် ပစ်ခတ်စွာ သတင်ကို အရင်ဦးဆုံး ပြောပြချင်ပါရေ။ ယူကရိန်း မြို့ကြီးတိဟိရေ စစ်ဘက်ဆိုင်ရာ ပစ်မှတ်အများစုကို ရုရှားစစ်တပ်က တိကျသေချာရေ အဆင့်မြင့် လက်နက်တိနန့် အကြိမ်ကြိမ် တိုက်ခိုက်ခါရေလို့ ရုရှားကာကွယ်ရေးဝန်ကြီးဌာနက ဆိုပါရေ။ ယူကရိန်း တောင်ဘက် မာရီယိုပိုမြို့ကနေ မြောက်ဘက် ဆူမီဒေသထိ ပစ်မှတ်ပေါင်း 117 နေရာကို မတ်လ 29 ရက်နေ့ညက အမြောက်တိနန့် ဆက်တိုက် ပစ်ခတ်ခါရေလို့ ကာကွယ်ရေးဝန်ကြီး အီဂို ကိုနာရှန်ကေက ပြောပါရေ။ ရုရှား ပင်လယ်အချေစိုက် 3M54 Kalibr cruise ဒုံးကျည်နန့် ယူကရိန်းမြောက်ဘက် စစ်အခြေစိုက်စခန်းတိကို ပစ်ခတ်ခါပြီးကေ P-800 Onyx သံထက်မြန်ရေ ဒုံးကျည်နန့် ယူကရိန်းတောင်ဘက် စစ်အခြေစိုက်စခန်းတိကို ပစ်ခတ်ခါရေလို့ သိရပါရေ။ 9K720 Iskander တာတိုပစ် ပဲ့ထိန်းဒုံးကျည်နန့် ယူကရိန်း ဒရုန်းကာကွယ်ရေးစနစ်တိကိုလည်း ဖျက်ဆီးခါရေလို့ သိဟိရပါရေ။ တဆက်တည်းမှာ ရုရှားနန့် ယူကရိန်း နောက်တကြိမ် ဆွေးနွေးမှုကို တူရကီမှာ လုပ်ဖို့ သဘောတူစွာ သတင်ကိုလည်း ပြောပြချင်ပါရေ။ ရုရှားနန့် ယူကရိန်း စေ့စပ်ညှိနှိုင်းမှု နောက်တကြိမ်ကို တူရကီနိုင်ငံ မြို့တော် အစ္စတန်ဘူမြို့မှာ လုပ်ဖို့ တူရကီသမ္မတ အာဒိုဂန်နန့် ရုရှားသမ္မတ ဗလာဒီမီယာ ပူတင်တို့က မတ်လ 29 ရက်နေ့မှာ သဘောတူခါရေလို့ တူရကီသမ္မတရုံးက ပြောကြားလိုက်ပါရေ။ ရုရှားသမ္မတနန့် တူရကီသမ္မတတို့ရေ ဖုန်းနန့် ပြောဆိုဆွေးနွေးခါစွာ ဖြစ်ပြီးကေ သမ္မတ အာဒိုဂန်က ရုရှားနန့် ယူကရိန်း အပစ်အခတ်ရပ်စဲရေးကို တတ်နိုင်သမျှ အမြန်ဆုံး လုပ်ဆောင်ရဖို့ ဖြစ်ကြောင်း သမ္မတ ပူတင်ကို ပြောဆိုခါရေလို့ သိရပါရေ။ ယင်းအပြင် တူရကီနိုင်ငံအနေနန့်လည်း တတ်နိုင်ရေ နည်းလမ်းအားလုံးနန့် ဆက်လက် ပံ့ပိုးကူညီလောက်ဖို့လို့လည်း သမ္မတ အာဒိုဂန်က ပြောကြားခါပါရေ။ ဖေဖော်ဝါရီ 28 ရက်နေ့က စပနာ ယူကရိန်းနန့် ရုရှား ကိုယ်စားလှယ်အဖွဲ့တိရေ ဘီလာရုစ်မှာ လူကိုယ်တိုင် တွေ့ဆုံပြီးကေ ငြိမ်းချမ်းရေး ဆွေးနွေးမှု သုံးကြိမ် လုပ်ခါစွာ ဖြစ်ပြီးကေ စတုတ္ထအကြိမ်ကို မတ်လ 14 ရက်နေ့မှာ ရုပ်သံနန့် ညှိနှိုင်းဆွေးနွေးခါစွာ ဖြစ်ပါရေ။ ဆက်လက်ပြီးကေ အမေရိကန် နိုင်ငံခြားရေးဝန်ကြီးနန့် ပါလက်စတိုင်းသမ္မတတို့ တွေ့ဆုံစွာ သတင်ကိုလည်း ပြောပြချင်ပါရေ။ အမေရိကန် နိုင်ငံခြားရေးဝန်ကြီး အန်တိုနီ ဘလင်ကင်စွာ ပါလက်စတိုင်းနိုင်ငံ ရမ်မလာမြို့ကို မတ်လ 29 ရက်နေ့မှာ ရောက်ဟိခါပြီးကေ သမ္မတ မာမွတ် အာဘတ်စ်နန့် တွေ့ဆုံခါရေလို့ သိရပါရေ။ အမေရိကန် ပါလက်စတိုင်း ဆက်ဆံရေး ပြန်လည်တည်ဆောက်ဖို့နန့် ဆယ်စုနှစ်များစွာ ဖြစ်ပွားနေရေ အစ္စရေး ပါလက်စတိုင်း ပဋိပက္ခကို အတူတကွ အဖြေရှာ ဖြေရှင်းလောက်ဖို့ကိုလည်း ကတိပြုခါရေလို့ ဆိုပါရေ။ ဘလင်ကင်စွာ အစ္စရေးနိုင်ငံမှာ ကျင်းပရေ အစ္စရေးနှင့် အာရပ်ဒေသ မဟာမိတ်တိ ညီလာခံကို တက်ရောက်ခပြီးကေ ပါလက်စတိုင်းသမ္မတနှင့် လာရောက်တွေ့ဆုံခရေလို့ ပြောပါရေ။ အီရန်နှင့် သံတမန်ဆက်ဆံရေး ပြန်စတင်နေစွာကို အမေရိကန်၏ မဟာမိတ် အာရပ်နိုင်ငံတိက ထောက်ခံမှုပေးဖို့ ဘလင်ကန်က ကြိုးပမ်းနေလို့ သိရှိရပါရေ။ ဆက်လက်ပြီးကေ အားကစားသတင်းတိကို ပြောပြချင်ပါရေ။ 36 နှစ်အကြာမှာ ကနေဒါ ပထမဆုံးအကြိမ် ကမ္ဘာ့ဖလား ဝင်ခွင့်ရဆိုသတင်းကို အရင်ဦးဆုံး ပြောပြချင်ပါရေ။ ကနေဒါအသင်းစွာ ဂျမေကာအသင်းကို 4 ဂိုး ဂိုးမရှိနှင့် ဂိုးပြတ် အနိုင်ရခရေ့အတွက် နှစ်ပေါင်း 36 နှစ်အကြာမှာ ပထမဆုံးအကြိမ် ကမ္ဘာ့ဖလားပြိုင်ပွဲကို ယှဉ်ပြိုင်ခွင့်ရခရေလို့ သိရပါရေ။ ကနေဒါအသင်းစွာ ဂျမေကာနှင့်ပွဲကို အနိုင်ရခရေ့အတွက် မြောက်အမေရိကဇုံမှာ အဆင့် 1 နေရာက ရပ်တည်နေပြီးကေ ကာတာ ကမ္ဘာ့ဖလား ခြေစစ်ပွဲကို အောင်မြင်ခစွာပါ။ ကနေဒါအသင်းစွာ 1986 ခုနှစ်က မက္ကဆီကိုနိုင်ငံမှာ ကျင်းပခရေ ကမ္ဘာ့ဖလားပြိုင်ပွဲမှာ ဝင်ရောက်ယှဉ်ပြိုင်ပြီးခပါ ကမ္ဘာ့ဖလားပြိုင်ပွဲအတွက် ခြေစစ်ပွဲ အောင်မြင်ခစွာ မရှိခစွာလည်း ဖြစ်ပါရေ။ ယင်းကြောင့် ကနေဒါအသင်းစွာ ကမ္ဘာ့ဖလား ဝင်ခွင့်ရဖို့အတွက် နှစ်ပေါင်း 36 နှစ်အကြာ စောင့်ဆိုင်းခရစွာလည်း ဖြစ်ပါရေ။ 2010 ကမ္ဘာ့ဖလားအတွက် မြောက်အမေရိကဇုံက ကနေဒါတစ်သင်းတည်းသာ ခြေစစ်ပွဲ အောင်မြင်ထားပြီးကေ လက်ရှိမှာ ကမ္ဘာ့ဖလားပြိုင်ပွဲအတွက် အိမ်ရှင်ကာတာအပါအဝင် ခြေစစ်ပွဲ အောင်ထားရေ အသင်းအရေအတွက် 20 တိ ရှိရေလို့ သိရှိရပါရေ။ တဆက်တည်းမှာပင် ခြေစစ်ပွဲ မအောင်မြင်လို့ လူငယ်ကစားသမားတိကို အပြစ်မတင်ဖို့ ဗာရက်တီ ပြောဆိုလိုက်ရေ သတင်းကို ပြောပြချင်ပါရေ။ အီတလီအသင်းအနေနဲ့ ကမ္ဘာ့ဖလား ခြေစစ်ပွဲ မအောင်မြင်ခစွာနှင့် ပတ်သက်လို့ လူငယ်ကစားသမားတိကို အပြစ်မတင်ဖို့ ကွင်းလယ်လူ ဗာရက်တီက ပြောဆိုလိုက်ပါရေ။ အီတလီအသင်းစွာ ခြေစစ်ပွဲ ပလေးအော့ဖ် ဆီမီးဖိုင်နယ်မှာ မြောက်မက်ဆီဒိုးနီးယားကို 1 ဂိုး ဂိုးမရှိနှင့် ရှုံးနိမ့်ခပြီးကေ ကမ္ဘာ့ဖလား ဝင်ခွင့်နှင့် လွဲချော်ခရေလို့ သိရပါရေ။ အီတလီအသင်းစွာ မတ်ချ် 29 ရက်နေ့မှာ တူရကီနှင့် ခြေစစ်ပွဲ ကစားဖို့ ရှိပြီးကေ အသင်း၏ စီနီယာကစားသမားတိကို ပြင်ပနာ စေလွှတ်ခရေလို့ သိရပါရေ။ လူငယ်ကစားသမားတိနှင့်သာ ခြေစစ်ပွဲ ကစားဖို့ ဖြစ်ပြီးကေ လူငယ်တိကို ပစ်မှတ်ထားမနာ အပြစ်မတင်ဖို့ ကွင်းလယ်လူ ဗာရက်တီက တောင်းဆိုလိုက်စွာ ဖြစ်ပါရေ။ အီတလီအသင်းစွာ 2018 ခုနှစ် ကမ္ဘာ့ဖလားမှာလည်း ခြေစစ်ပွဲ မအောင်မြင်ခရေ့အတွက် ကမ္ဘာ့ဖလားပြိုင်ပွဲကို နှစ်ကြိမ်ဆက်တိုက် လွဲချော်ခရရေလို့လည်း သိရှိရပါရေ။ နောက်ဆုံးအနေနဲ့ လက်ဝှေ့စင်အသင်းနှင့် ပြန်ကစားချိန်မှာ ခြေစွမ်းပြနေခလို့ အီရစ်ဆန် ဂုဏ်ယူဆိုသတင်းကို ပြောပြချင်ပါရေ။ လက်ဝှေ့စင်အသင်းနှင့် ပြန်ကစားချိန်မှာ ခြေစွမ်းပြနေခရေ့အတွက် ဂုဏ်ယူမိရေလို့ ဒိန်းမတ်အသင်း ကွင်းလယ်လူ အီရစ်ဆန်က ပြောဆိုလိုက်ပါရေ။ အသက် 30 အရွယ် အီရစ်ဆန်စွာ ကုန်ခရေနှစ်က ဒိန်းမတ်အသင်းနှင့်အတူ ယူရိုပြိုင်ပွဲမှာ ပါဝင်ယှဉ်ပြိုင်နေချိန်မှာ နှလုံးရောဂါကြောင့် ကွင်းအတွင်း လဲကျခရပါရေ။ ယင်းနောက် နှလုံးထောက်ကူစက် တပ်ဆင်ပြီးကေ ဘရိုက်ဖို့အသင်းမှာ ခြေစွမ်းပြနေခရေ့အတွက် တခါ လက်ဝှေ့စင်အသင်းမှာ ပြန်ပါဝင်ခွင့်ရခစွာ ဖြစ်ပါရေ။ မတ်ချ် 26 ရက်နေ့ ခြေစစ်ပွဲမှာ နယ်သာလန်အသင်းကို ဒိန်းမတ်အသင်းက 4 ဂိုး 2 ဂိုးနှင့် ရှုံးနိမ့်ခကေလည်း အီရစ်ဆန်က ဒုတိယပိုင်းအစမှာ လူစားဝင်ပြီးကေ မိနစ်ပိုင်းအတွင်းမှာ 1 ဂိုး သွင်းယူနိုင်ခပါရေ။ ယင်းကြောင့် ပွဲအပြီးမှာ အီရစ်ဆန်စွာ ထိပ်တန်းအဆင့်မှာ ကစားနေတုန်းသင်းဆိုစွာကို ပြသနိုင်ခရေ့အတွက် ဂုဏ်ယူရေပင် ကမ္ဘာ့ဖလားပြိုင်ပွဲမှာ ပွဲတိ အများကြီး ကစားချင်ရေလို့လည်း အီရစ်ဆန်က ဆိုပါရေ။ ကာတာ ကမ္ဘာ့ဖလားပွဲမှာ ခြေစစ်ပွဲ အောင်မြင်ထားရေ ဒိန်းမတ်အသင်းစွာ မတ်ချ် 29 ရက်နေ့မှာ ဆားဘီးယားအသင်းနှင့် ခြေစွမ်းပြဖို့ ရှိသင့်ရေလို့လည်း သိရှိရပါရေ။ နောက်ဆုံးရရှိထားရေ နိုင်ငံတကာသတင်းနှင့် အားကစားသတင်းတိကို တင်ဆက်ပေးခစွာ ဖြစ်ပါရေ။ ကျွန်တော် ထွန်းစံအောင်ပါ။ အကျွန်တော် Arakan Business Media က ထုတ်လွှင့်နေရေ သတင်းအစီအစဉ်ကို Facebook Page, Website, YouTube, Telegram Channel နှင့် Google Podcast မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Business Media Application ကိုလည်း Google Play Store မှာ download လုပ်ပြီး နားထောင်နိုင်ပါရေ။ Arakan Business Media ကို နားထောင်ပြီးခကေ အဖ ရခိုင်ပြည်သူပြည်သား မိဘပြည်သူအပေါင်း ကိုယ်စိတ်နှစ်ပါး ကျန်းမာရွှင်လန်း စိတ်ပျော်အေးချမ်းပြီးကေ သာယာလှပရေ နေ့ရက်သစ်တိကို ပိုင်ဆိုင်နိုင်ကြပါစေလို့ အကျွန်တော် Arakan Business ညီအစ်ကိုမောင်နှမတို့က ဆုတောင်းမေတ္တာပို့သလိုက်ပါရေ။ Arakan Business Media ကို နားထောင်ပြီးခလို့ အဖ ရခိုင်ပြည်သူပြည်သားတို့ကို ကျေးဇူးအထူးတင်ရှိပါရေ။ အကျွန် ရှောင်ထွေးညိုပါ။